ສຳບາຍດີ ລາຍການ Good Idea TV ມື້ນີ້ກະມາພໍ້ກັບໂຄດອາລິດອີກຄັ້ງໜຶ່ງເນາະຄ່ະ. ມື້ນີ້ກະຝົນຕົກເນາະ ຢູ່ຊຽງໃໝ່ເນາະ ໂຄດອາລິດຢູ່ຊຽງໃໝ່ ຝົນກະຕົກ ໂອ້ ອາກາດດີບັກຄັກເລີຍ. ຜູ້ໃດຢູ່ຈັງຫວັດໃດ ຫຼືວ່າຢູ່ປະເທດໃດ ກະສາມາດທີ່ຈະຝາກຂໍ້ຄວາມໄວ້ຫາໂຄດອາລິດໄດ້ເລີຍເນາະ ວ່າອາກາດເປັນຈັ່ງໃດແດ່ ຢູ່ຈັງຫວັດໃດ ກະມາທັກທາຍກັບໂຄດອາລິດເນາະ. ມື້ນີ້ໂຄດອາລິດກະຈະມາເວົ້າເລື່ອງເກົ້າສັນຍານເຕືອນຈາກຮ່າງກາຍເຈົ້າຂອງວ່າ ເຖິງເວລາເຮົາຈະດູແລເຈົ້າຂອງແບບໃດ ກະມາຟັງເບິ່ງເນາະວ່າເຮົາຈະເຊັກຮ່າງກາຍເຈົ້າຂອງແບບໃດ ທີ່ຈະຮູ້ວ່າເກົ້າສັນຍານໃຫ້ເຮົາຮູ້ ແລ້ວກະຖ້າເກີດວ່າມັນບໍ່ດີ ເຮົາກະສາມາດທີ່ຈະໄປຫາໝໍໄດ້ທັນທ່ວງທີຈັ່ງຊີ້. ສຳລັບໂຄດອາລິດກະຍຶດເກົ້າຂໍ້ນີ້ ແລ້ວກະເພື່ອທີ່ຈະດູແລເຈົ້າຂອງ ເພາະວ່າເທັກນິກຂອງໂຄດອາລິດເດີ ຖ້າເກີດວ່າຜູ້ໃດຕາມໂຄດອາລິດຈະຮູ້ວ່າໂຄດອາລິດເຄີຍຜ່ານການປ່ວຍເປັນມະເຮັງຕັ້ງສີ່ຄັ້ງນະ ມະເຮັງເຕົ້ານົມ HER2 positive ນີ້ ໂຄດກະທ້າວຄວາມເນາະ ບາງຄົນເພິ່ງມາຕິດຕາມໂຄດອາລິດໃໝ່ກະຈະໄດ້ຮູ້ກັນເນາະ. ໂຄດຈະມີວິທີເຊັກຮ່າງກາຍເຈົ້າຂອງເລີຍ ໂຄດຈະບໍ່ລໍໃຫ້ເຈົ້າຂອງປ່ວຍໜັກ. ໂຄດອາລິດຈະບອກເຈົ້າຂອງສະເໝີວ່າ ເຊັກຮ່າງກາຍເຈົ້າຂອງທຸກສ່ວນຂອງຮ່າງກາຍ ເພາະວ່າເໝືອນໂຄດອາລິດບອກສະເໝີວ່າ the best ທີ່ດີທີ່ສຸດສຳລັບເຈົ້າຂອງກໍຄືເຮົາຕ້ອງເປັນໝໍເພິ່ງພາເຈົ້າຂອງເອງອັນດັບໜຶ່ງ. ແຕ່ວ່າຖ້າເກີດວ່າເຮົາເປັນຫຼາຍ ເຮົາກໍສາມາດທີ່ຈະເຊັກຮ່າງກາຍເຈົ້າຂອງ ແລ້ວກໍໄປຕວດກັບໝໍໄດ້ເນາະ. ຂໍ້ທີໜຶ່ງເນາະ ເໜື່ອຍງ່າຍຜິດປົກກະຕິ. ບາງຄົນຮູ້ສຶກວ່າແບບເຮັດອີ່ຫຍັງແລ້ວແບບວ່າເຮັດນິດເຮັດໜ້ອຍກໍເມື່ອຍ ໝົດແຮງໄວຈັ່ງຊີ້ນະ ພະລັງງານແບບຕົກໄວຈັ່ງຊີ້ ກະວິທີດູແລເຈົ້າຂອງກໍຄືນອນ 7 ເຖິງ 9 ຊົ່ວໂມງເນາະ ແລ້ວກະກິນອາຫານໂປຣຕີນໃຫ້ພຽງພໍ ດື່ມນ້ຳໃຫ້ພຽງພໍ ກິນນ້ຳໃຫ້ພຽງພໍ. ປົກກະຕິມະນຸດເຮົາກໍຕ້ອງກິນນ້ຳຈັກມື້ລະ 8 ເຖິງ 10 ແກ້ວເນາະ ປະມານ 2 ລິດເນາະ ແລ້ວກະກິນນ້ຳໃຫ້ພຽງພໍ ແລ້ວກະຂະຫຍັບຮ່າງກາຍໃຫ້ໄດ້ທຸກມື້. ບໍ່ວ່າເຮົາຈະປ່ວຍເປັນອີ່ຫຍັງ ຫຼືວ່າເຮົາບໍ່ໄດ້ປ່ວຍ ເຮົາຕ້ອງກິນນ້ຳພຽງພໍ ນອນໃຫ້ພຽງພໍ ແລ້ວກະເຄື່ອນໄຫວຮ່າງກາຍ ເພື່ອທີ່ຈະໃຫ້ລະບົບຕ່ອມນ້ຳເຫຼືອງເຮົາມັນ move. ເພາະວ່າບາງຄົນນີ້ແບບ ອຸ້ຍ ຕື່ນແຕ່ເຊົ້າຕັ້ງແຕ່ຕີ 5 ຟ້າວແບບ ຟ້າວລີບເລັ່ງນະ ໄປເຮັດງານຈັ່ງຊີ້ນະ ແລ້ວບໍ່ມີເວລາແມ້ກະທັ່ງແບບວ່າອອກກຳລັງກາຍ. ໂຄດອາລິດກະເໝືອນອາດຈະສະຫຼະເວລາຕອນເຊົ້າແດ່ສັກ 15 ເຖິງ 20 ນາທີນະ ນັ່ງສະມາທິ ແລ້ວກະອອກກຳລັງກາຍ ເຄື່ອນໄຫວຮ່າງກາຍ. ຢ່າມີຂໍ້ແມ້ ຖ້າເຮົາຢາກສຸຂະພາບຮ່າງກາຍແຂງແຮງ ບໍ່ຕ້ອງມີຂໍ້ແມ້ ເຮົາຕ້ອງຝຶກຮັກຮ່າງກາຍເຈົ້າຂອງ. ເໝືອນໂຄດອາລິດບອກມື້ວານນີ້ວ່າ ຄວນທີ່ຈະຝຶກຮັກຮ່າງກາຍເຈົ້າຂອງ. ຮັກແບບໃດ ກໍຄືຕື່ນເຊົ້າມາ ພຽນເອົາຮ່າງກາຍເຈົ້າຂອງຕັ້ງແຕ່ເຊົ້າເລີຍ. ອອກກຳລັງກາຍ ຫຼືເດີນກໍໄດ້ ເດີນຢູ່ສະໜາມຫຍ້າ ຫຼືເດີນຢູ່ໜ້າໝູ່ບ້ານ ຫຼືເຮົາມີລັກສະນະບ້ານຈັ່ງໃດ ບໍ່ຕ້ອງມີຂໍ້ແມ້ແບບລຸກຂຶ້ນຍ່າງ. ບາງຄົນມີຫ້ອງນ້ອຍໆ ກໍເດີນກັບໄປກັບມາ ຍ່າງກັບໄປກັບມາກໍໄດ້. ຕອນທີ່ໂຄດອາລິດປ່ວຍຢູ່ອາເມລິກາຈັ່ງຊີ້ ໂຄດຢູ່ໃນຫ້ອງຢູ່ໂຮງພະຍາບານສີ່ຫຼ່ຽມ ໂຄດກໍເດີນກັບໄປກັບມາ ແລ້ວກໍຝຶກຍ່າງ ແບບວ່າອອກເປີດປະຕູໄປ ຍ່າງແບບໃສ່ walker ຍ່າງຈັ່ງຊີ້ ເພາະວ່າເຮົາຕ້ອງ move ລະບົບຕ່ອມນ້ຳເຫຼືອງເຮົາ ເຮົາບໍ່ຕ້ອງການໃຫ້ຮ່າງກາຍເຮົາອັກເສບ ເຮົາກໍຕ້ອງລຸກຂຶ້ນຍ່າງ move ເຄື່ອນໄຫວຮ່າງກາຍໃຫ້ມັນໄດ້ຊຸມື້ນະ. ຕື່ນເຊົ້າມາເຮັດສັກ 10 ນາທີ 15 ນາທີ ກະໂດດ trampoline ກໍໄດ້. ບາງຄົນມີກະໂດດເຄື່ອງ trampoline ນ້ອຍໆຈັ່ງຊີ້ ອັນນັ້ນແຮ່ງດີຄັກ. ສັກ 10 ນາທີ 15 ນາທີຕອນເຊົ້ານີ້ ກະໂດດຢ່ອງໆໆ ແບບວ່າ ຫຼືວ່າບາງຄົນແບບວ່າ ແບບບໍ່ທັນໄດ້ແຂງແຮງຊີ້ ເຮົາກໍມີແນວຈັບຈັ່ງຊີ້ ຈັບ ແລ້ວກະ ຫຼືວ່າເອົາ trampoline ໄປໄວ້ຂ້າງຝາຜະໜັງຊີ້ ເຮົາກະຈັບ ແລ້ວພະຍາຍາມໂຍກເຈົ້າຂອງ ໂຍກ ໂຍກ ໂຍກຈັ່ງຊີ້ ຈະເຮັດໃຫ້ຮ່າງກາຍເຈົ້າຂອງແບບໄດ້ຂັບເຄື່ອນ. ລະບົບຕ່ອມນ້ຳເຫຼືອງມັນບໍ່ໄດ້ມີຢາອີ່ຫຍັງຮັກສາໄດ້ 100% ເພາະສະນັ້ນ the best ໃນຢາທີ່ເຮັດໃຫ້ລະບົບຕ່ອມນ້ຳເຫຼືອງເຮົາແຂງແຮງ ກໍຄືເຮົາຕ້ອງ move ຮ່າງກາຍ ເຄື່ອນໄຫວຮ່າງກາຍໃຫ້ໄດ້. ສຳລັບໂຄດນີ້ເຄີຍຜ່າຕັດກະດູກສັນຫຼັງມານີ້ ໂຄດອາລິດໝໍຍັງຫ້າມບໍ່ໃຫ້ໄປພິລາທິດ ບໍ່ທັນໄດ້ໂຍຄະ. ສິ່ງດຽວທີ່ໝໍໃຫ້ໂຄດອອກກຳລັງກາຍຄືການຍ່າງ. ໂຄດກໍຕ້ອງຍ່າງເຊົ້າ ຍ່າງທ່ຽງ ຍ່າງແລງ ກໍຄືພະຍາຍາມ active ເຈົ້າຂອງໃຫ້ໄດ້ມາກທີ່ສຸດຈັ່ງຊີ້ນະ. ອັນນີ້ຄືມັນຈະສົ່ງຜົນກັບໄອ້ເຫຼັກທີ່ໝໍເຂົາດາມໄວ້ຂ້າງຫຼັງໂຄດຈັ່ງຊີ້ນະ. ແຕ່ກີ້ຕອນທີ່ໂຄດກະດູກສັນຫຼັງບໍ່ຫັກ ໂຄດໄປພິລາທິດ ແລ້ວໂຄດກໍກະໂດດ trampoline ແລ້ວໂຄດກໍມາຢືດຢຽດຢູ່ບ້ານ ເດີນອອກກຳລັງກາຍຢູ່ສະໜາມຫຍ້າ ຕອນທີ່ໂຄດຢູ່ອາເມລິກາຈັ່ງຊີ້ເນາະ ໂຄດກໍຈະເຮັດຊຸມື້. ພໍໂຄດກະດູກສັນຫຼັງຫັກ ໂຄດມາຢູ່ຊຽງໃໝ່ ອາກາດດີ ມີສວນ ມີຢູ່ອາໂລຄະຍາສາລະພີຈັ່ງຊີ້ ມີສວນໃຫ້ໂຄ້ດໄດ້ຍ່າງ ໂຄ້ດກໍຕ້ອງຍ່າງອອກກຳລັງກາຍຊຸມື້ ໄປຊົມນົກຊົມໄມ້ ໄປເບິ່ງດອກໄມ້ໂນ່ນນີ້ ເຮັດໃຫ້ຈິດໃຈເຮົາເບີກບານ ຜ່ອນຄາຍມາກໆ. ອັນນີ້ກໍບອກເລີຍວ່າ ສົມຄວນທີ່ຈະເຮັດເນາະ ສາມຢ່າງ ກໍຄື ເຮົານອນໃຫ້ໄດ້ 7 ເຖິງ 9 ຊົ່ວໂມງ ແລ້ວກະກິນໂປຣຕີນໃຫ້ເຖິງ ກິນນ້ຳໃຫ້ພຽງພໍ ແລ້ວກະຂະຫຍັບຮ່າງກາຍ ອັນນີ້ສີ່ຂໍ້ເນາະ. ແລ້ວກະມື້ໃດທີ່ເຮົາຕ້ອງຄວນທີ່ຈະໄປພົບໝໍ ຖ້າເກີດວ່າເຮົາແບບຮູ້ສຶກວ່າຮ່າງກາຍເຮົາບໍ່ໄຫວ ແລ້ວເຮົາດູແລເຈົ້າຂອງເບື້ອງຕົ້ນແລ້ວ ກໍຄື ເມື່ອທີ່ເຮົາເມື່ອຍຕໍ່ເນື່ອງ ແລ້ວກະບໍ່ເຊົາຈັກເທື່ອ ແບບ ໂອ້ຍ ເຮັດນັ້ນເຮັດນີ້ແລ້ວກໍບໍ່ດີຂຶ້ນ ນັ້ນມັນອາດຈະເປັນສັນຍານທີ່ເຮົາອາດຈະມີ ຮ່າງກາຍພາຍໃນເຮົາອາດຈະມີຕົງສ່ວນໃດທີ່ເຮົາສຶກຫຼໍ ເຮົາກໍໄປຕວດ ໄປຊີທີສະແກນ ໄປຕວດເບິ່ງວ່າຮ່າງກາຍເຮົາເປັນອີ່ຫຍັງຈັ່ງຊີ້ເນາະ. ເພາະສະນັ້ນກະ ໂຄ້ດກໍຝາກໄວ້ເນາະ ອັນນີ້ຄືຂໍ້ໜຶ່ງ ເຫື່ອຍງ່າຍຜິດປົກກະຕິເນາະ. ຂໍ້ທີສອງຄື ນ້ຳໜັກລົດ ຫຼື ເພີ່ມໂດຍບໍ່ໄດ້ຕັ້ງໃຈ ກໍຄືແບບວ່າ ບໍ່ໄດ້ອົດອາຫານ ຫຼື ອອກກຳລັງກາຍ ແຕ່ວ່ານ້ຳໜັກປ່ຽນຈັ່ງຊີ້ນະ ແບບຢູ່ຍາກັບ ອຸ້ຍ ເພີ່ມຂຶ້ນເລັວເກີນໄປ ຫຼືວ່າຜອມລົງເລັວເກີນໄປ ນ້ຳໜັກລົດເລັວຈົນເກີນໄປ. ສຳລັບໂຄ້ດອາລິດ ຖ້າຍົກຕົວຢ່າງຮ່າງກາຍຂອງໂຄ້ດອາລິດນີ້ ຄືຕອນທີ່ໂຄ້ດແບບວ່າກະດູກສັນຫຼັງຫັກ ເຮົາກິນບໍ່ໄດ້ ເຮົານອນບໍ່ໄດ້ ເຮົາພັກຜ່ອນ ຫຼືວ່າເຮົາອອກກຳລັງກາຍບໍ່ໄດ້ ນ້ຳໜັກໂຄ້ດລົງປະມານ 10 ເກືອບ 15 ກິໂລ ແລ້ວມວນກ້າມເນື້ອຂອງໂຄ້ດກະໝົດ. ແຕ່ວ່າໂຄ້ດກໍບໍ່ໄດ້ແບບວ່າຕົກໃຈ ເພາະວ່າອັນນີ້ໝາຍເຖິງວ່າເຮົາອອກກຳລັງກາຍບໍ່ໄດ້ ເຮົາກິນບໍ່ໄດ້ ອັນນີ້ມັນຄົນລະຢ່າງກັນ. ແຕ່ວ່າຖ້າເຮົາຍັງກິນໄດ້ປົກກະຕິ ເຮົາຍັງແບບວ່າອອກກຳລັງກາຍໄດ້ ຫຼືວ່າທຳງານໄດ້ຈັ່ງຊີ້ ແລ້ວຢູ່ຍານ້ຳໜັກລົດຮວບລົງເກີນໄປ ຫຼືວ່ານ້ຳໜັກເພີ່ມເລັວເກີນໄປ ອັນນີ້ກໍຄວນທີ່ຈະ ວິທີດູແລເຈົ້າຂອງກໍຄື ຊົ່ງນ້ຳໜັກສັບດາລະໜຶ່ງຄັ້ງ ແລ້ວກະຈົດສິ່ງທີ່ເຮົາກິນ ແລ້ວກະອາການຕ່າງໆ ລອງເບິ່ງຈັກອາທິດໜຶ່ງ. ແລ້ວບັດທີນີ້ຖ້າເກີດບໍ່ດີຂຶ້ນ ນ້ຳໜັກເຮົາປ່ຽນມາກ ແລ້ວກະຄວນທີ່ຈະໄປຕວດຫາສາເຫດ ແລ້ວກະມີວິທີແກ້ໄຂທີ່ເໝາະສົມ. ບາງເທື່ອເຮົາກະໄປຕວດເລືອດ ຕວດຮ່າງກາຍເບິ່ງວ່າເຮົາມີອາການຜິດປົກກະຕິຕົງໃດ ເພາະວ່າຢ່າຊະລາໃຈ. ເພາະວ່າເໝືອນທີ່ໂຄ້ດບອກສະເໝີ ເທັກນິກຂອງໂຄ້ດອາລິດຄື ຮູ້ໄວ ແກ້ໄຂໄດ້ໄວ ນັ້ນລະຈະເຮັດໃຫ້ເຮົາ ຮ່າງກາຍສຸຂະພາບຂອງເຮົາມັນແຂງແຮງໄວ. ເພາະວ່າຖ້າເກີດວ່າເຮົາບໍ່ຮູ້ເຂົາຮູ້ລາວນີ້ ເຮົາລົບຮ້ອຍກຳ ກັນທີ່ປັດຍາທີ່ບອກ ຮູ້ເຂົາຮູ້ລາວ ລົບ 100 ຄັ້ງ ຊະນະ 100 ຄັ້ງ. ອັນນີ້ໂຄ້ດຈະໃຊ້ເທັກນິກນີ້ເລີຍ ເພາະວ່າຖ້າໂຄ້ດຮູ້ຈັກຮ່າງກາຍເຈົ້າຂອງແລ້ວນະ ໂຄ້ດຈະແກ້ໄຂໄດ້ທັນ ໂຄ້ດຊິບໍ່ອາຍທີ່ຈະໄປຫາໝໍ ໂຄ້ດຕ້ອງຫາໝໍ ຫາໝໍຕວດເລືອດ ຫາໝໍຊີທີສະແກນເບິ່ງ ຫາສາເຫດວ່າຮ່າງກາຍເຈົ້າຂອງປ່ວຍເປັນຫຍັງ ໂຄ້ດເຖິງເຊົາໄວ ໂຄ້ດເຖິງຫາຍຈາກການປ່ວຍໄດ້ໄວມາກໆ. 1 ເດືອນຄືໂຄ້ດຕ້ອງແບບ ມະເຮັງຂອງໂຄ້ດຕ້ອງສະຫງົບ ເປົ້າໝາຍຂອງໂຄ້ດນະ ບໍ່ເກີນ 3 ເດືອນ ແຕ່ວ່າ 1 ເຖິງ 3 ເດືອນນີ້ໂຄ້ດຕັ້ງເປົ້າແລ້ວ ໂຄ້ດຕ້ອງມີເປົ້າໝາຍທີ່ຊັດເຈນ ແລ້ວໂຄ້ດກໍລົງມືທຳ ລົງມືເຮັດແບບຊັດເຈນ. ໂຄ້ດຈະບໍ່ຫຼິ້ນໆ ຖ້າວ່າສົມມຸດວ່າເຮົາປ່ວຍເປັນມະເຮັງຊີ້ ໂຄ້ດຈະບໍ່ຫຼິ້ນກັບມະເຮັງ. ມະເຮັງບໍ່ແມ່ນເພື່ອນຫຼິ້ນຂອງເຮົາ ແຕ່ວ່າເຮົາສາມາດຢູ່ກັບມະເຮັງໄດ້ສັນຕິ. ໂຄ້ດກະຈະຍົກຕົວຢ່າງ ເພາະວ່າລູກສິດໂຄ້ດອາລິດຈະປ່ວຍເປັນມະເຮັງ ທີ່ມາ follow ໂຄ້ດອາລິດຈະປ່ວຍເປັນມະເຮັງຄ່ອນຂ້າງເຍອະຈັ່ງຊີ້ ໂຄ້ດກະຊິແນະນຳອັນນີ້ກະເໝາະກັບສຸຂະພາບທົ່ວໄປດ້ວຍ ແລ້ວກະຄົນທີ່ຜ່ານການປ່ວຍເປັນມະເຮັງ ເພາະວ່າໂຄ້ດຈະມີປະສົບການເລື່ອງການບຳບັດມະເຮັງດ້ວຍຕົວເອງປະມານສີ່ຮອບແລ້ວ ຊີ້ກະບອກເລີຍວ່າມີປະສົບການທີ່ຈະສາມາດທີ່ຈະມາແບ່ງປັນ ແລ້ວກະໃຫ້ຄົນແບບວ່າສາມາດກັບມາສຸຂະພາບແຂງແຮງໄດ້ຄືໂຄ້ດ. ເພາະວ່າຂະໜາດກະດູກຫັກ ເກືອບຍ່າງບໍ່ໄດ້ ເກືອບພິການຕະຫຼອດຊີວິດ ໂຄ້ດກໍຍັງກູ້ຮ່າງກາຍເຈົ້າຂອງຄືນມາໄດ້ແບບ 80-90% ນີ້ ໂຄ້ດຖືວ່າເປັນອີ່ຫຍັງທີ່ ຂໍແຄ່ແບບວ່າໂຄ້ດບໍ່ພິການຕະຫຼອດຊີວິດ ໂຄ້ດກໍເປັນອີ່ຫຍັງທີ່ເປັນລາງວັນທີ່ດີທີ່ສຸດໃນຊີວິດຂອງໂຄ້ດແລ້ວ. ແຕ່ກີ້ນີ້ແບບເຮົາອາດຈະມີເປົ້າໝາຍອີ່ຫຍັງມາກມາຍນະ ແຕ່ວ່າທຸກມື້ນີ້ ພໍໂຄ້ດເຄີຍຜ່ານການປ່ວຍໜັກມາ ໂຄ້ດເກືອບພິການຕະຫຼອດຊີວິດ ໂຄ້ດຈະມີແຄ່ບອກເຈົ້າຂອງວ່າ ດີແຄ່ໄຫນແລ້ວ ຕື່ນຂຶ້ນມາຍັງມີລົມຫາຍໃຈ, ດີແຄ່ໄຫນແລ້ວ ເຮົາຕື່ນຂຶ້ນມາ ເຮົາຍັງອອກໄປຍ່າງໄດ້ດ້ວຍໂຕຂອງເຮົາ, ບໍ່ຕ້ອງໃຫ້ລູກໃຫ້ຫຼານ ຫຼືວ່າໃຫ້ຍາດ ໃຫ້ຄົນທີ່ເຮົາຮັກມາແບບດູແລເຮົາ. ອັນນີ້ຄືເປັນຂອງຂວັນທີ່ແບບລ້ຳຄ່າສຳລັບໂຄ້ດອາລິດມາກໆເລີຍ. ບອກເລີຍວ່າມັນເປັນອີ່ຫຍັງທີ່ແບບເລັກໆນ້ອຍໆ ໂຄດກໍຂອບຄຸນຮ່າງກາຍເຈົ້າຂອງນະ ທີ່ເຮັດໃຫ້ເຈົ້າຂອງແບບວ່າເໝືອນໂຄດຜ່ານການກະດູກຫັກມາ ໂຄດຜ່ານການປ່ວຍເປັນມະເຮັງມາ ເພາະມັນເຮັດໃຫ້ໂຄດຫັນກັບມາຮັກຮ່າງກາຍເຈົ້າຂອງມາກຂຶ້ນ 100 ເທົ່າ ແລ້ວໂຄດສາມາດທີ່ຈະປະຕິເສດໃນສິ່ງທີ່ມັນບໍ່ເປັນຜົນດີກັບສຸຂະພາບເຈົ້າຂອງ ກ້າທີ່ຈະປະຕິເສດ ກ້າທີ່ຈະບອກເຂົາ ບອກຄົນທີ່ຈະເຮັດໃຫ້ເຮົາຄຽດ ບອກເຂົາດ້ວຍຄວາມສຸພາບວ່າ ແບບນີ້ฉัນບໍ່ໂອເຄນະ ແບບນີ້ฉัນບໍ່ມັກນະ ຄືຮັກຮ່າງກາຍເຈົ້າຂອງເປັນ ແລ້ວເຮົາຈະສາມາດທີ່ຈະກ້າປະຕິເສດແບບນຸ້ມນວນ ແບບທີ່ສຸພາບກັບຄົນອື່ນຈັ່ງຊີ້ເນາະ. ມາຟັງຂໍ້ທີ 3 ເນາະ ຂໍ້ທີ 3 ຄື ລະບົບຂັບຖ່າຍປ່ຽນໄປ ກໍລອງເບິ່ງວ່າທ້ອງຜູກບໍ່ ທ້ອງເສຍບໍ່ ແລ້ວກະຂັບຖ່າຍເຮົານີ້ມັນເປັນສີຫຍັງ ເຮົາກໍລອງສັງເກດເບິ່ງເນາະ. ແລ້ວວິທີແບບວ່າສັງເກດເບິ່ງຮ່າງກາຍເຈົ້າຂອງ ມັນສຳລັບໂຄດນີ້ ໂຄດກະ ລະບົບຂັບຖ່າຍໂຄດນີ້ ໂຄດບໍ່ຖ້າໃຫ້ມັນທ້ອງຜູກ ທ້ອງເສຍ ທ້ອງຫຼວງ ໂຄດກໍຄືໃສ່ Coffee Enema ອໍແກນິກຂອງສູດເກີສັນ ຄືແບບວ່າກ່ອນ 9 ໂມງເຊົ້ານີ້ ໂຄດຕ້ອງແບບວ່າ ແບບຝຶກໃຫ້ຮ່າງກາຍ ຄືລະບົບຮ່າງກາຍຂອງເຮົາຕ້ອງເອົາອອກກ່ອນ 9 ໂມງເຊົ້າ ເພາະວ່າຖ້າເກີດຫຼັງ 9 ໂມງໄປແລ້ວນີ້ ຕັບມັນຊິດູດຂອງເສຍເຮົາກັບລີໄປຄືນໄປໃຊ້. ເພາະສະນັ້ນ ເຮົາຕ້ອງຟ້າວເອົາຂອງເສຍອອກຈາກລຳໄສ້ເຮົາກ່ອນ 9 ໂມງ. ຖ້າເກີດວ່າຄຸນບໍ່ໄດ້ສວນລ້າງລຳໄສ້ເໝືອນໂຄດອາລິດຈັ່ງຊີ້ ຄຸນກໍຕ້ອງແບບວ່າຝຶກວິໄນເຈົ້າຂອງວ່າລອງນັ່ງ ແບບວ່າລອງນັ່ງຂັບຖ່າຍກ່ອນ 9 ໂມງເຊົ້າ. ກິນນ້ຳຫຼາຍໆ ຜະສົມນ້ຳບັກນາວ ນ້ຳອຸ່ນກັບນ້ຳບັກນາວຈັ່ງຊີ້ ກິນເຂົ້າໄປ. ບາງຄົນຢູ່ປະເທດໄທຈັ່ງຊີ້ ມີເສົາວະລົດເນາະ ໂຄດມັກຫຼາຍເລີຍ ເພາະປະເທດອາເມລິກາແພງ ແພງເສົາວະລົດນະ. ຖ້າພາສາອີສານເຂົາເອີ້ນວ່າໝາກກະທົກລົກ. ມີຄົນເຄີຍຮູ້ບໍ່ວ່າ ຫຼືພາສາແບບເໝືອນແບບ ເຂົາເອີ້ນຫຍັງກໍ ພາກໃດ ເຂົາເອີ້ນເສົາວະລົດແບບໃດ ກໍລອງແບບພິມຄອມເມັນມາເບິ່ງເນາະວ່າ ສຳລັບໂຄດອາລິດນີ້ ເຂົາເອີ້ນວ່າພາສາອີສານໝາກກະທົກລົກ ແຕ່ວ່າພາສາໄທເຂົາເອີ້ນວ່າເສົາວະລົດ. ໂຄດມາຢູ່ຊຽງໃໝ່ແບບ ໄປແບບແມ່ຟ້າຫຼວງອະໄລອະ ໂຄງການຟ້າຫຼວງນະ ຖືກມາກເລີຍ 55 ບາດ ຖົງບັກໃຫຍ່ໜຶ່ງ. ອາເມລິກາສາມໜ່ວຍ 10 ຫຼຽນເດ້ 300 ກວ່າບາດ ໜ່ວຍລະ 100 ພຸ້ນແໝ. ໂຄດຊື້ແຕ່ປານນັ້ນກໍຍັງບໍ່ໄດ້ແບບໜ່ວຍທີ່ແບບມັນສຸກອະ. ເຂົາເອົາໜ່ວຍດິບຂຽວໆນະໄປຂາຍອະ ຢູ່ອາເມລິກາ 10 ກວ່າຫຼຽນນະ. ຢູ່ປະເທດໄທ ໂອ້ຍ ກິນເຂົ້າໄປ ເພາະວິຕາມິນຊີສູງມາກ. ຕື່ນເຊົ້າມາຄວນທີ່ຈະໄດ້ວິຕາມິນຊີໃຫ້ຮ່າງກາຍເຮົາພຽງພໍ. ສຳລັບໂຄດນີ້ກະດື່ມນ້ຳອຸ່ນ ແລ້ວກະປະສົມມະນາວກໍໄດ້ ແຕ່ວ່າໂຄດອະແບບວ່າໃຊ້ນ້ຳມັນເດໂທລາ ເປັນເລມອນ ແລ້ວໂຄດກໍຢົດຈັກສາມຢົດຈັ່ງຊີ້ ໃສ່ນ້ຳອຸ່ນແລ້ວກໍກິນ. ອັນນີ້ຄືເຮົາເຮັດໃຫ້ລະບົບລຳໄສ້ ລະບົບຂັບຖ່າຍເຮົາດີຂຶ້ນ ຫຼືວ່າການສວນລ້າງລຳໄສ້ ອັນນີ້ກໍດີຄືກັນ. ແຕ່ວ່າໂຄດນີ້ໄວ ເພາະວ່າໂຄດດີທັອກຕັບດ້ວຍ ແລ້ວກະດີທັອກລຳໄສ້ດ້ວຍ ລາກຊາກປະລະສິດອອກມາພ້ອມ ກໍຄືໂຄດໃຊ້ Coffee Enema ສູດເກີສັນ ອັນນີ້ໂຄດດຶງມາໃຊ້ ເພາະວ່າມະເຮັງມັນຖ້າບໍ່ໄດ້. ເພາະວ່າຖ້າມະເຮັງ ຄຸນຄວນທີ່ຈະໂຟກັສອັນດັບໜຶ່ງຄືເລື່ອງລະບົບລຳໄສ້. ຖ້າລຳໄສ້ຂອງຄຸນ ຄຸນເຄລຍ ເໝືອນກວາດບ້ານ ຖູບ້ານໃຫ້ສະອາດ ເໝືອນຖ້າຄຸນເຮັດລຳໄສ້ຂອງຄຸນໃຫ້ສະອາດ ຄຸນກິນວິຕາມິນ ຄຸນໃຫ້ຄີໂມ ຫຼືຄຸນເຮັດການດູແລສຸຂະພາບເຈົ້າຂອງ ມັນຈະດີຂຶ້ນ. ຮ່າງກາຍເຮົາກໍດູດຊຶມໄດ້ໄວ ຕັບເຮົາກໍເຮັດງານໄດ້ໜ້ອຍລົງ. ອັນນີ້ຄືເປັນສິ່ງທີ່ໂຄດເຮັດມາ 9 ປີ ຍ່າງປີທີ 10 ແລ້ວ ທີ່ໂຄດຜ່ານການປ່ວຍເປັນມະເຮັງແບບສີ່ຮອບນີ້ ໂຄດກໍລອດຕາຍໄດ້ ຍ້ອນວ່າໂຄດດູແລລະບົບລຳໄສ້ອັນດັບໜຶ່ງເລີຍ ຄືແກ້ທີ່ຕົ້ນເຫດອັນດັບໜຶ່ງກ່ອນຈັ່ງຊີ້ເນາະ. ຖ້າເກີດວ່າເມື່ອໃດທີ່ເຮົາຕ້ອງໄປພົບໝໍ ກໍຄືມີເລືອດອອກ ອຸດຈະລະເຮົາເປັນສີດຳ ປວດທ້ອງແຮງ ຮຸນແຮງຈັ່ງຊີ້ນະ ແບບເຮົາຄວນທີ່ຈະໄປພົບໝໍ ເພາະວ່າລະບົບຂັບຖ່າຍເຮົາປ່ຽນໄປນີ້ ບອກເລີຍວ່າ ໂລກຕ່າງໆຈະຖາມເຖິງມາກເລີຍ. ສັງເກດເບິ່ງເດີ ເວລາຄົນປ່ວຍນອນຕິດຕຽງ ໂຄດກໍຜ່ານການປ່ວຍນອນຕິດຕຽງມາກ່ອນຄືກັນ ເດືອນໜຶ່ງເຕັມໆ ໂຄດຖ່າຍບໍ່ອອກຢູ່ໂຮງບານ 6 ມື້. ຄືແບບໝໍບອກວ່າ Are you poop? Are you poop? ຄືຖາມເຮົາຊຸມື້ ຊຸມື້ ແຕ່ວ່າ 6 ມື້ ເກືອບອາທິດໜຶ່ງຖ່າຍບໍ່ອອກເລີຍ. ໂຄດຮູ້ແລ້ວວ່າຮ່າງກາຍຄ່າຕັບກໍສູງຂຶ້ນທັນທີເລີຍ ປີດ ເພາະວ່າໂຄດຕ້ອງໃຊ້ຢາແກ້ປວດແບບຊະນິດທີ່ແຮງຈັ່ງຊີ້ນະ. ແລ້ວບາດນີ້ຖ່າຍບໍ່ອອກ ເຮັດໃຫ້ທ້ອງຜູກ ກິນອາຫານບໍ່ໄດ້ ນອນບໍ່ໄດ້ ໂຄ້ດຮູ້ເລີຍວ່າລະບົບຮ່າງກາຍເຮົາລວນມາກ. ສິ່ງທີ່ໂຄ້ດຈະເຮັດໄດ້ຄືໂຄ້ດກໍບອກເລີຍວ່າ ໂຄ້ດຕ້ອງສວນລ້າງລຳໄສ້. ເພາະວ່າຢາໝໍ ແບບຢາລະບາຍອ່ອນໆ ກໍເອົາບໍ່ຢູ່ ກໍບໍ່ຖ່າຍຫົກມື້. ໂຄ້ດຮູ້ເລີຍວ່າຖ້າລະບົບລຳໄສ້ເຮົາມີບັນຫາ ສັງເກດເບິ່ງຄົນປ່ວຍເປັນມະເຮັງເດີ ໂຄ້ດຈະສອນ ໂຄ້ດຈະບອກເທັກນິກ ໂຄ້ດຊິບໍ່ມາກັກເລີຍແຫຼະ. ຖ້າເກີດວ່າລຳໄສ້ເຮົາບໍ່ດີ ຖ່າຍອອກບໍ່ ຫຼືວ່າເອົາຂອງເສຍອອກບໍ່ພຽງພໍ ຫຼືການໄປໃຫ້ຄີໂມແລ້ວ ສັງເກດເບິ່ງເດີ ຖ້າຄຸນສວນລ້າງລຳໄສ້ໄດ້ເດີ ຄຸນລອງເບິ່ງ ຖ່າຍຄຸນນະ ຂອງເສຍຄຸນນະຈະເໝັນຄືແກັດເນົ່າເລີຍອະ ເໝັນແບບເໝັນໜັກມາກເລີຍ ເໝືອນແກັດແບບ ໂຄ້ດເຄີຍເປັນ ເພາະວ່າໂຄ້ດໃຫ້ຢາເຮີເຊັບຕິນຈັ່ງຊີ້ເນາະ ເຂົາເອີ້ນວ່າຢາ target therapy ຫັ້ນແຫຼະ ໂຄ້ດເຄີຍໃຫ້ຢູ່ ຕອນທີ່ໂຄ້ດມີກ້ອນຢູ່ໃຕ້ຮັກແຮ້ເນາະ ບອກເລີຍວ່າໂຄ້ດໃຫ້ຢູ່ປະມານເດືອນໜຶ່ງ ຫຼືວ່າປະມານ 3 ເດືອນລະສາມຄັ້ງຈັ່ງຊີ້ເນາະ ເພາະວ່າໂຄ້ດໃຫ້ເສັດແລ້ວ ພໍກ້ອນຍຸບແລ້ວ ແລ້ວໂຄ້ດບໍ່ມີເຊື້ອແລ້ວ ໂຄ້ດກໍຕ້ອງຂໍໝໍຢຸດ. ຈິງໆແລ້ວໝໍເຂົາກໍບໍ່ໄດ້ແຮັບປີ ບໍ່ໄດ້ ເພາະວ່າເຮົາບໍ່ໄດ້ແບບຈົບຄອດ ແຕ່ວ່າໂຄ້ດເບິ່ງຮ່າງກາຍເຈົ້າຂອງແລ້ວວ່າ ຖ້າເກີດວ່າເຮົາເອົາສານເຄມີເຂົ້າໃນຮ່າງກາຍເຮົາມາກຈົນເກີນໄປ ຖ້າເຮົາແບບເອົາຂອງເສຍອອກບໍ່ທັນ ຄ່າຕັບເຮົາສູງປີດຈັ່ງຊີ້ ເຮົາກໍມີໂອກາດເສຍຊີວິດໄດ້ໄວ. ອັນນີ້ຄືສິ່ງທີ່ໂຄ້ດພິສູດກັບເຈົ້າຂອງມາແລ້ວຈັ່ງຊີ້ ໂຄ້ດກໍບອກເລີຍວ່າ ເລື່ອງລະບົບຂັບຖ່າຍນີ້ສຳຄັນມາກໆ ອັນດັບໜຶ່ງຂອງໂຄ້ດເລີຍ. ໂຄ້ດຈະບໍ່ເຄີຍຢ່ອນວິໄນແມ້ແຕ່ມື້ດຽວ ໂຄ້ດຕ້ອງໃຫ້ຮ່າງກາຍເຈົ້າຂອງຂັບຖ່າຍຢ່າງໜ້ອຍເຊົ້າສອງຄັ້ງ. ແລ້ວກະຖ້າເກີດຊ່ວງທີ່ໂຄ້ດມີການແບບມີກ້ອນມະເຮັງ ຫຼືວ່າມີເຊື້ອມະເຮັງນີ້ ໂຄ້ດຈະເຮັດເຊົ້າສອງຄັ້ງຕິດ ແລ້ວກະແລງສອງຄັ້ງຕິດ ເທົ່າກັບວ່າມື້ນັ້ນຄືມະນຸດຄວນຖ່າຍວັນລະສີ່ຄັ້ງ ຄືມະນຸດເຮົາຄວນທີ່ຈະຖ່າຍສີ່ຄັ້ງຕໍ່ມື້ ນີ້ຄືຖືວ່າປົກກະຕິ. ຖ້າຄຸນບໍ່ໄດ້ຖ່າຍມື້ໜຶ່ງເຖິງສີ່ເທື່ອນີ້ ຄຸນຕ້ອງແບບວ່າຢ່າງໜ້ອຍອາທິດໜຶ່ງກໍຄວນທີ່ຈະສວນລ້າງລຳໄສ້ ເພື່ອທີ່ຈະດູແລລະບົບລຳໄສ້ ເພາະວ່າລຳໄສ້ເຮົາມັນຍາວມາກໆເລີຍ. ເພາະສະນັ້ນຄືອັນດັບໜຶ່ງຕ້ອງດູແລລະບົບຂັບຖ່າຍ. ຖ້າເກີດ ສະຫຼຸບກໍຄືຖ້າເກີດວ່າເຮົາມີອາການມີເລືອດ ມີອຸດຈາລະດຳ ເຈັບທ້ອງຮຸນແຮງ ຄວນທີ່ຈະໄປຫາໝໍເນາະ. ຂໍ້ທີສີ່ ເບື່ອອາຫານ ຫຼືວ່າອີ່ມເລັວຜິດປົກກະຕິ. ເໝືອນປະມານວ່າກິນນິດດຽວກໍອີ່ມແລ້ວຈັ່ງຊີ້ ອາຫານທີ່ເຄີຍມັກກິນແລ້ວກໍບໍ່ຢາກກິນຈັ່ງຊີ້ ເປັນໂລກເບື່ອອາຫານຈັ່ງຊີ້ ກະຄວນທີ່ຈະ ວິທີດູແລເຈົ້າຂອງກໍຄືແບ່ງອາຫານເປັນມື້ໜ້ອຍໆ ມື້ເລັກໆ ມື້ນ້ອຍໆ ແລ້ວກໍເລືອກອາຫານທີ່ມີສານອາຫານສູງ ແລ້ວກໍຈົດນ້ຳໜັກ ແລ້ວກໍປະລິມານວ່າເຮົາແບບມື້ນີ້ນ້ຳໜັກເທົ່າໃດ ແບບວ່າເໝືອນເຮັດຕາລາງຈົດ ເຮັດການບ້ານໃຫ້ຮ່າງກາຍເຈົ້າຂອງແດ່ຈັ່ງຊີ້ນະ. ເພາະວ່າຖ້າເກີດວ່າເຮົາກິນອາຫານໄດ້ໜ້ອຍ ເຮົາເບື່ອອາຫານຈັ່ງຊີ້ ອີ່ມໄວເກີນໄປ ມັນກໍສົ່ງຜົນໃຫ້ເຮົາຂາດສານອາຫານ. ຖ້າເກີດວ່າຮ່າງກາຍເຮົາຂາດສານອາຫານ ຖ້າສົມມຸດວ່າຄົນໄຂ້ປ່ວຍ ຜ່ານການປ່ວຍເປັນມະເຮັງ ຫຼືວ່າກຳລັງປ່ວຍເປັນມະເຮັງນີ້ ຫ້າມເລີຍ ຄືຫ້າມຂາດສານອາຫານ. ສອງ ຫ້າມຂາດໂປຣຕີນ. ໂປຣຕີນຕ້ອງເຖິງ ເພາະວ່າຖ້າເກີດໂປຣຕີນບໍ່ເຖິງ ຄຸນຈະມີແຮງໝ່ອງໃດທີ່ຈະໄປໄຟກັບມະເຮັງຄຸນ? ອັນນີ້ກໍຄືກິນໂປຣຕີນໃຫ້ເຖິງ. ສຳລັບໂຄ້ດ ໂຄ້ດເຮັດແບບໃດເຫຼາະ? ໂຄ້ດກິນໂປຣຕີນເຊກເລີຍ ເພາະວ່າຊ່ວງທີ່ແບບວ່າຮ່າງກາຍເຮົາອ່ອນແອ ກິນຫຍັງບໍ່ໄດ້ຈັ່ງຊີ້ ໂຄ້ດຈະທະຍອຍກິນ ຄືແບບວ່າກິນສັກໜຶ່ງຊ້ອນຊາ ຊົງກິນຄືໂອວັນຕິນຈັ່ງຊີ້ເນາະ ຊົງກັບນ້ຳອຸ່ນນິດໆ ປະສົມນ້ຳແບບເປົ່າທີ່ແບບວ່າບໍ່ເຢັນຈັ່ງຊີ້ນະ ປະສົມ ຫຼືວ່າຜູ້ໃດມັກກິນເຢັນກໍແລ້ວແຕ່ ແຕ່ສຳລັບໂຄ້ດ ໂຄ້ດມັກກິນອຸ່ນຈັ່ງຊີ້ ມັນເຮັດໃຫ້ລຳໄສ້ເຮົາແບບໂອເຄຈັ່ງຊີ້ ນັ້ນລະ. ເພາະສະນັ້ນກໍຄືແບ່ງອາຫານໃຫ້ເປັນແບບຍ່ອຍ ແບບຈັກ ບາງຄົນທີ່ປ່ວຍໜັກໆ ຄືຫ້າມື້ໄດ້ເລີຍກໍຍັງດີ ຄືວິທີແກ້ເນາະ ວິທີດູແລ ແລ້ວກະຈົດນ້ຳໜັກ ແລ້ວກະປະລິມານເນາະ. ມື້ໃດທີ່ເຮົາຈະຄວນທີ່ຈະໄປເຈີໝໍ ພົບໝໍ ຄືເບື່ອອາຫານຕໍ່ເນື່ອງ, ນ້ຳໜັກລົດ, ຄື້ນໄສ້, ອາຈຽນ ຈັ່ງຊີ້ ແບບວ່າເຮົາຄວນທີ່ຈະໄປພົບໝໍເນາະ. ຕອນໃດເຮົາຄວນທີ່ຈະໄປບອກໝໍ ກໍຄືປວດຮຸນແຮງ, ປວດຈົນຫຼັງຈາກອຸບັດເຫດ ແລ້ວກະມີໄຂ້ ມີໄຂ້ອ່ອນໆ ຫຼືວ່າມີໄຂ້ສູງ ແລ້ວກະອ່ອນແຮງມາກເກີນໄປ ອັນນັ້ນນະຄວນທີ່ຈະໄປພົບໝໍເນາະ. ແລ້ວກະຂໍ້ທີຫົກ ມີກ້ອນ ຫຼືວ່າຮ່າງກາຍເຮົາບວມຕົງໃດຕົງໜຶ່ງຜິດປົກກະຕິ. ກໍຄືຖ້າເກີດວ່າບາງຄົນນີ້ບໍ່ທັນໄດ້ຮູ້ດອກວ່າເຈົ້າຂອງເປັນມະເຮັງ ຫຼື ບໍ່ໄດ້ເປັນ, ແຕ່ວ່າຖ້າເກີດວ່າມີກ້ອນຂຶ້ນມາ ແລ້ວກະບໍລິເວນທີ່ມີກ້ອນມັນບວມແດງ ແລ້ວກະລະບົບຕ່ອມນ້ຳເຫຼືອງໃຫຍ່ຂຶ້ນຕົງຄໍ, ມີລະບົບຕ່ອມນ້ຳເຫຼືອງສ່ວນຕ່າງໆ ຂາໜີບ ຫຼືວ່າໄອ້ຂໍ້ພັບຕ່າງໆທີ່ເຮົາມີນ້ຳເຫຼືອງ ຫຼືວ່າເຕົ້ານົມຈັ່ງຊີ້ ເຕົ້ານົມເຮົານີ້ກໍຄື ຫຼືວ່າລຳໄສ້ຈັ່ງຊີ້ ມີລະບົບຕ່ອມນ້ຳເຫຼືອງເຮົາເຍອະ ເຮົາຫຼາຍຈັ່ງຊີ້ນະ ມັນມີອາການໂຕຂຶ້ນແລ້ວມັນບວມແດງຈັ່ງຊີ້ ເຮົາຄວນທີ່ຈະມີວິທີດູແລເຈົ້າຂອງຈັ່ງໃດ? ອັນດັບແລກ ຖ້າໂຄດເດີ ຄືໜຶ່ງ ກວດຊາກ່ອນ ແຕ່ວ່າບໍ່ໄດ້ວ່າກວດຊາຕົງທີ່ມີກ້ອນໃຫຍ່ເດ້ ກວດຊາລອບໆ ລອບໆ ກໍຄືໄອ້ກວດຊາ ເຮົາກໍຮູ້ເນາະວ່າສາດໃດທີ່ການກວດຊາ ໂຄດກໍຊິແບບວ່າ ສົມມຸດວ່າກ້ອນເຮົາຢູ່ຕົງນີ້ ເຮົາຈະກວດຊາລອບໆຂ້າງໆ ແລ້ວກໍກວດຊາຈຸດຕ່າງໆຂອງຮ່າງກາຍ ເພື່ອທີ່ຈະໃຫ້ລະບົບຕ່ອມນ້ຳເຫຼືອງເຮົາໄຫຼວຽນດີຂຶ້ນເນາະ. ແລ້ວກະຂໍ້ທີສອງກໍຄື ວິທີດູແລ ຢ່ານວດແຮງ ກໍຄືຄ່ອຍໆນວດເນຍ ເໝືອນຊ່ວງໄຫປາຮ້າເຮົານີ້ ມີລະບົບຕ່ອມນ້ຳເຫຼືອງໃຫຍ່ ແລ້ວກໍຕົງຊ່ວງນີ້ ຊ່ວງນີ້ຂອງແມ່ຍິງເຮົາເນຍ ກໍຄືຈະມີລະບົບຕ່ອມນ້ຳເຫຼືອງຕົງນີ້ ເພາະວ່າຕົງເນີ້ຍເຮົາຕ້ອງພະຍາຍາມແບບວ່າ ໂຄດຈະໃຊ້ການກວດຊາ ຫຼືບາງເທື່ອໂຄດກໍຈະໃຊ້ໄອ້ໂອມຈັ່ງຊີ້ ໂຄດກໍຊິຕີ ເນຍ ອັນນັ້ນໂຄດກໍຈະປະມານນີ້ ອັນນີ້ຄືການນວດລຶກຂຶ້ນ ອັນນີ້ສາດ ຄື້ນສຽງຈັ່ງຊີ້ ໂຄດກໍຊິໃຊ້ໂຕນີ້ດູທີ່ສຸດ ເຂົາເອີ້ນວ່າໂອມ ອັນເນີ້ຍໂຄດຈະໃຊ້ແບບທຸກຢ່າງເພື່ອທີ່ຈະດູແລຮ່າງກາຍເຈົ້າຂອງ. ແລ້ວເມື່ອໃດເຮົາຄວນທີ່ຈະໄປພົບໝໍ ກໍຄື ຖ້າມັນມີອາການບວມແດງຫຼາຍໆ ແລ້ວກໍດູແລເຈົ້າຂອງເບື້ອງຕົ້ນ ຫຼືກິນຢາ ຫຼືອີ່ຫຍັງແລ້ວບໍ່ດີຂຶ້ນ ດູແລເຈົ້າຂອງເບື້ອງຕົ້ນບໍ່ດີຂຶ້ນ ກໍຄວນທີ່ຈະໄປໃຫ້ຄຸນໝໍຕວດເບິ່ງວ່າ ເອີຍ ມັນກ້ອນມັນເປັນອີ່ຫຍັງ ມີກ້ອນບວມຜິດປົກກະຕິ ມັນເປັນແຄ່ກ້ອນທຳມະດາ ບໍ່ຕ້ອງຢ້ານທີ່ຈະໄປຫາໝໍ ເພາະວ່າຖ້າເຮົາຕວດເຈີໄວເນຍ ເຮົາກໍຮັກສາໄວ ເໝືອນໂຄດເນຍ ທຸກຢ່າງເໝືອນກະດູກສັນຫຼັງ ໂຄດຕວດເຈີໄວ ຕວດພໍ້ໄວ ໂຄດກໍຫາໝໍໄວ ໂຄດກໍຫາຍໄວ. ອັນນີ້ຄືສິ່ງທີ່ໂຄດຢາກຈະບອກຄົນວ່າ ຢ່າຖ້າໃຫ້ເຮົາເປັນຫຼາຍ ຖ້າເຮົາເປັນຫຼາຍແລ້ວມັນຊິແກ້ໄຂບໍ່ທັນ ອັນນີ້ໂຄດຕ້ອງຝາກໄວ້ໃຫ້ຄິດເລີຍ ແລ້ວກໍພະຍາຍາມໄປປັບເຈົ້າຂອງເນາະ. ຂໍ້ທີເຈັດ ໄອເຮື້ອລັງ ສຽງແຫບ ຫຼືຫາຍໃຈຜິດປົກກະຕິ ອັນນີ້ເຮົາຄວນທີ່ຈະຮູ້ແລ້ວລະວ່າ ເອີຍ ມີໄຂ້ບໍ່? ຖ້າເຮົາວິທີແກ້ກໍຄືເໝືອນສົມມຸດວ່າເປັນສັນຍານແບບໃດ ໄອນານ ສຽງແຫບບໍ່ຫາຍ ຫາຍໃຈກໍເໜື່ອຍ ແລ້ວກໍເຈັບໜ້າເອິກຈັ່ງຊີ້ ວິທີກໍຄືດູແລເຈົ້າຂອງ ຫຼີກລ່ຽງຄົນທີ່ເຂົາສູບບຸຫຼີ່ ຄວັນບຸຫຼີ່ຈັ່ງຊີ້ ກິນນ້ຳໃຫ້ພຽງພໍ ມື້ລະ 8 ເຖິງ 12 ແກ້ວ ພັກຜ່ອນນອນໃຫ້ພຽງພໍ ແລ້ວກໍສັງເກດວ່າເຮົາໄອນະ ມີເວລານານພຽງພໍຂະໜາດໃດ ໄອໜັກຂະໜາດໃດ ເໝືອນສົມມຸດໂຄດເດີ ເວລາໂຄດເປັນແລ້ວໝໍບອກວ່າ ອຸ້ຍ ປອດຄຸນອາດຈະມີຈຸດຈິກລິກຈອກຫຼອກ ຈຸດໜ້ອຍໆນະ ເພາະວ່າຈິກລິກຈອກຫຼອກໝາຍເຖິງວ່ານິດໜ້ອຍຈັ່ງຊີ້ນະ ໂຄດກໍບໍ່ໄດ້ຕົກໃຈເດ້ ໂຄດກໍມາປ່ຽນໄລຟ໌ສະໄຕລ໌ເຈົ້າຂອງທັນທີ ໂຟກັສເຮັດຊ່ວງນັ້ນໃຫ້ເຂັ້ມຂຸ້ນຂຶ້ນ. ສົມມຸດວ່າປອດເຮົາບໍ່ແຂງແຮງ ເຮົາຈະເຮັດຈັ່ງໃດ? ເໝືອນໜຶ່ງ ຫ້າມນອນຫ້ອງແອທີ່ອາກາດເຢັນເກີນໄປ. ສອງ ຄໍເຮົາຄວນທີ່ຈະມີຜ້າພັນຄໍ ເຮັດໃຫ້ຄໍເຮົາອົບອຸ່ນ. ມື ຂາ ຕີນເຮົານີ້ຄວນທີ່ຈະໃສ່ຖົງເທົ້າໃຫ້ຮ່າງກາຍອົບອຸ່ນ. ອັນນີ້ຄືສຳຄັນ. ແລ້ວກະຈິບຊາ ຊາຫຍັງ ໂຄດສ່ວນມາກກິນຊາຂຽວ ແລ້ວກະໄອ້ຂະໝິ້ນກໍໄດ້ ແລ້ວກະຂີງ ອັນນີ້ກໍສຳຄັນ ສະລະແໜ່ຈັ່ງຊີ້ນະ ຫຼືວ່າກິນນ້ຳອຸ່ນຕະຫຼອດເວລາ ເພື່ອຈະເຮັດໃຫ້ປອດເຮົາບໍ່ຊື້ນ ເພາະວ່າອັນນີ້ສຳຄັນ ຢ່າຟ້າວໄປກິນນ້ຳເຢັນນ້ຳຫຍັງເດັດຂາດ ເພາະວ່າຖ້າເກີດວ່າປອດເຮົາບໍ່ແຂງແຮງເດີ ຖ້າມີອາການໄອ ກໍກິນໃຫ້ໄອເຮົາເຊົາເນາະ. ເມື່ອໃດທີ່ເຮົາຕ້ອງໄປເຈີໝໍ ພົບໝໍ ກໍຄື ໜຶ່ງ ເຮົາຫາຍໃຈລຳບາກແລ້ວ, ສອງ ເຮົາເຈັບໜ້າເອິກຮຸນແຮງຂຶ້ນ, ສາມ ໄອເປັນເລືອດ ແລ້ວກໍສີ່ ບອກເລີຍວ່າບໍ່ຕ້ອງຖ້າຂໍ້ສີ່ດອກ ໄປຫ້ອງສຸກເສີນທັນທີເນາະ. ຖ້າເກີດວ່າເຮົາຫາຍໃຈເໜື່ອຍລຳບາກ ແກ້ອາການເຈົ້າຂອງແລ້ວບໍ່ດີຂຶ້ນ ໄອໜັກ ໄອຈົນເປັນເລືອດ ຟ້າວໄປຫາໝໍ ເພາະວ່າໝໍເຂົາຈະມີຢາໃຫ້ເຮົາ. ຖ້າເຮົາດູແລເຈົ້າຂອງເບື້ອງຕົ້ນແລ້ວບໍ່ດີຂຶ້ນ ເຮົາຄວນທີ່ຈະໄປຫາໝໍເນາະ. ແຜ ຫຼື ຜິວໜັງຜິດປົກກະຕິບໍ່ຫາຍ ກໍຄືເປັນສັນຍານວ່າ ຖ້າແຜເປັນນານ ໄຝປ່ຽນຂະໜາດ ຫຼື ສີ ຫຼືວ່າເລືອດອອກເປັນຊ້ຳໆ ຈັ່ງຊີ້ນະ ກະວິທີສັງເກດເຈົ້າຂອງຄື ສັງເກດໄຝ ດູແລແຜ ປ້ອງກັນແສງແດດ ຢ່າແກະ ຢ່າເກົາ ຢ່າທາຢາ ຫຼືບໍ່ຮູ້ວ່າເປັນສ່ວນປະກອບອີ່ຫຍັງຈັ່ງຊີ້. ຖ້າເກີດວ່າເຮົາເປັນແຜເນຍ ຖ້າເກີດວ່າເຮົາໃຊ້ແບບ ຄຣີມທີ່ໄດ້ມາດຕະຖານ ຫຼືວ່າເຮົາໄປ ຖ້າເມືອງໄທນີ້ກໍຄືມີຮ້ານຂາຍຢາແມ່ນບໍ່ ເຮົາລອງທາ ຊື້ຄຣີມມາທາເບິ່ງແລ້ວມັນບໍ່ດີຂຶ້ນ ຖ້າເກີດວ່າມັນບໍ່ດີຂຶ້ນ ມີອາການປ່ຽນແປງຢ່າງຕໍ່ເນື່ອງ ເຮົາກໍຄວນທີ່ຈະໄປຫາໝໍຜິວໜັງເພື່ອທີ່ຈະເຊັກ ເພາະວ່າໂຄດຈະບອກເລີຍວ່າ ຢ່າຢ້ານໃຫ້ເຈົ້າຂອງແບບວ່າ ຢ່າລໍໃຫ້ເຈົ້າຂອງປ່ວຍໜັກ ເຮົາຕ້ອງຕວດ ເປັນ ອາດຈະບໍ່ໄດ້ວ່າເປັນນິດໆໜ້ອຍໆ ກໍເໝືອນທີ່ໂຄດບອກວ່າ ສັງເກດອາການຈັກ 3 ມື້ຂຶ້ນໄປ ບໍ່ເກີນ 5 ມື້. ປົກກະຕິໂຄດຈະສັງເກດອາການເຈົ້າຂອງ 3 ມື້ ຖ້າພາຍໃນ 3 ມື້ແລ້ວ ໂຄດແກ້ອາການແລ້ວອາການບໍ່ດີຂຶ້ນ ໂຄດຈະບໍ່ລີລໍ ໂຄດຈະຟ້າວໄປຫາໝໍທັນທີ make appointment ເລີຍ ຫຼືວ່າໄປ emergency ເລີຍ. ອັນນີ້ສຳຄັນມາກໆ ເພາະວ່າຖ້າຮູ້ເຂົາຮູ້ລາວ ຮູ້ເຂົາຮູ້ລາວ ລົບ 100 ຄັ້ງ ຊະນະ 100 ຄັ້ງນີ້ ໂຄດອາລິດບອກສະເໝີ ບອກລູກສິດທຸກຄົນເລີຍ ເພາະວ່າອັນນີ້ສຳຄັນ. ບາງຄົນນີ້ຊິຢ້ານໄປຫາໝໍ ຢ້ານໝໍດ່າ ຍິ່ງໝໍປະເທດໄທ ໝໍບາງຄົນເທົ່ານັ້ນເດີ້ ໂຄດບໍ່ໄດ້ວ່າເຈາະຈົງນະ ໝໍບາງຄົນດ່າຄົນໄຂ້ຈັ່ງຊີ້ນະ ເພິ່ນອາດຈະແບບຮູ້ສຶກວ່າເຈີຄົນໄຂ້ເປັນຮ້ອຍໆພັນໆຄົນຈັ່ງຊີ້ ເພິ່ນອາດຈະຫງຸດຫງິດ ຫຼືຈັ່ງໃດກໍບໍ່ຮູ້ ແລ້ວເວົ້າກັບຄົນໄຂ້ບໍ່ດີຈັ່ງຊີ້ນະ ອາດຈະດ່າຈັ່ງຊີ້ ເຮັດໃຫ້ຄົນໄຂ້ບໍ່ກ້າໄປຫາໝໍ. ເຮົາກໍບໍ່ຕ້ອງໄປຫາໝໍທີ່ເຂົາເວົ້າບໍ່ມ່ວນ ເຮົາກໍໄປເລືອກໝໍທີ່ເພິ່ນເວົ້າມ່ວນໆ ເພິ່ນເຂົ້າໃຈເຮົາ ແລ້ວກໍຕວດຫາສາເຫດ ແລ້ວກໍເຮົາຈະໄດ້ຟ້າວ ລີບຮັກສາ ເພາະວ່າມະເຮັງນະ ຖ້າເກີດເຈີໄວ ເຮົາກໍຮັກສາໄດ້ໄວ. ເໝືອນໂຄດນີ້ຈະບໍ່ປ່ອຍເຈົ້າຂອງເປັນຫຼາຍ ເປັນດົນ ເປັນນານ ຕ້ອງຟ້າວຮັກສາ ຕ້ອງຟ້າວເອົາເຈົ້າຂອງໃຫ້ມັນກັບມາ ຮ່າງກາຍເຈົ້າຂອງຟື້ນໃຫ້ທັນ. ເໝືອນໂຄດເຈັບທ້ອງນີ້ ຫ້າມເກີນ 3 ມື້ ຖ້າເກີດວ່າພາຍໃນ 3 ມື້ນີ້ 1 ເຖິງ 3 ມື້ນີ້ບໍ່ດີຂຶ້ນ ໂຄດ make appointment ໄປຫ້ອງສຸກເສີນ ຫຼື emergency ຈັ່ງຊີ້ນະ. ຂໍ້ສຸດທ້າຍເນາະ ຂໍ້ທີ 9 ຮູ້ສຶກວ່າຮ່າງກາຍບໍ່ຄືເກົ່າ ບໍ່ຄືເກົ່າແບບໃດ ບໍ່ຮູ້ວ່າເປັນອີ່ຫຍັງ ຢູ່ໆກໍແບບວ່າ ໄມ່ຮູ້ວ່າແບບເປັນອະໄລ ແຕ່ຮູ້ວ່າປ່ຽນໄປ ອາການເປັນແລ້ວບໍ່ຫາຍຈັ່ງຊີ້ນະ. ກໍຄືຈົດວ່າເປັນອີ່ຫຍັງ ເລີ່ມເປັນຕອນໃດ ແລ້ວກະເປັນບ່ອຍແຄ່ໄຫນ ແລ້ວກະທຳອະໄລທຳໃຫ້ດີ ຫຼືແຍ່ລົງ ເວລາເຮົາປ່ຽນແປງຮ່າງກາຍແລ້ວ ເຮົາເຮັດມັນດີຂຶ້ນ ຫຼືວ່າມັນແຍ່ລົງ ຖ້າເກີດແຍ່ລົງ ເຮົາກໍຕ້ອງຟ້າວໄປຫາໝໍ ແລ້ວກໍເກັບຂໍ້ມູນໄປຫາໝໍໃຫ້ໄດ້ມາກທີ່ສຸດ ຄື ເພາະວ່າເວລາເຮົາໄປຫາໝໍ ໝໍຈະຖາມອາການເຮົາວ່າແບບ ອຸ້ຍ ຄຸນເປັນອີ່ຫຍັງມາ ຄຸນເປັນຈັ່ງຊັ້ນຈັ່ງຊີ້ ເຮົາຕ້ອງໃຫ້ຂໍ້ມູນກັບໝໍໃຫ້ໄດ້ມາກທີ່ສຸດ. ຖ້າເກີດວ່າເຮົາເປັນໝໍເພິ່ງພາເຈົ້າຂອງ ເຮົາກໍຕ້ອງຈົດ ຄືເຮົາເປັນໝໍ ເໝືອນໂຄດນີ້ຕ້ອງຈົດອາການ ມື້ນີ້ອາການເປັນແບບໃດ ວິທີແກ້ໄຂ ກິນສະໝຸນໄພແບບໃດ ເຮັດຮ່າງກາຍເຈົ້າຂອງແບບໃດ ອັນນີ້ໂຄດຈະເຮັດສະເໝີ ເຮັດຊຸມື້ ເຮັດທຸກຄັ້ງ. ເວລາຖ້າເກີດຊ່ວງທີ່ໂຄດປ່ວຍໜັກນີ້ ໂຄດຈະແອັກເໝືອນເຈົ້າຂອງເປັນໝໍ ເພາະວ່າເຮົາຕ້ອງເປັນໝໍເພິ່ງພາເຈົ້າຂອງເດ້ ແອັກວ່າເຈົ້າຂອງເປັນໝໍ ແລ້ວກໍຈົດທຸກລາຍການ ແລ້ວກໍມີວິໄນ ຖ້າຕົງໃດເຮົາອ່ອນແອ ເຮົາກໍຕ້ອງແຍກອອກມາວ່າເຮົາອ່ອນແອ ອັນໃດເຮົາດີຂຶ້ນ ເຮົາກໍຊິບອກເຈົ້າຂອງວ່າເຮົາດີຂຶ້ນ. ອັນນີ້ກໍຝາກໄວ້ໃຫ້ຄິດເນາະ. ຖ້າເກີດສະຫຼຸບເກົ້າສັນຍານເດີ້ ຂໍ້ໜຶ່ງ ເໜື່ອຍງ່າຍຜິດປົກກະຕິເນາະ, ຂໍ້ທີສອງ ນ້ຳໜັກປ່ຽນໄປໂດຍໄມ່ຕັ້ງໃຈເນາະ, ຂໍ້ສາມ ລະບົບຂັບຖ່າຍປ່ຽນໄປ, ຂໍ້ທີສີ່ ເບື່ອອາຫານ ຫຼື ອີ່ມໄວ, ຂໍ້ທີຫ້າ ປວດຊ້ຳໆ ແລ້ວກໍບໍ່ຫາຍ, ຂໍ້ທີຫົກ ມີກ້ອນບວມຜິດປົກກະຕິ, ຂໍ້ທີເຈັດ ໄອເຮື້ອລັງ ສຽງແຫບ ສຽງຫາຍຜິດປົກກະຕິ, ຂໍ້ທີແປດ ແຜ ຫຼື ຜິວໜັງບໍ່ເຊົາຈັກເທື່ອ, ຂໍ້ທີເກົ້າ ຮ່າງກາຍເຮົາບໍ່ຄືເກົ່າ. ເພາະສະນັ້ນ ຈຳໄວ້ວ່າ ອາການໜຶ່ງທີ່ບໍ່ໄດ້ໝາຍເຖິງວ່າ ເຮົາເປັນອາການໃດອາການໜຶ່ງ ມັນກໍບໍ່ໄດ້ໝາຍຄວາມວ່າເຮົາຈະປ່ວຍເປັນໂລກມະເຮັງ ຫຼືວ່າເຮົາຈະປ່ວຍໜັກ. ຖ້າເຮົາກ້າທີ່ຈະດູແລສຸຂະພາບ ແລະ ກ້າທີ່ຈະຍອມຮັບວ່າ ເຮົາປ່ວຍຕົງນີ້ ຢ່າບອກວ່າ ອຸ້ຍ ດຽວມັນກໍເຊົາເອງດອກ ດຽວມັນກໍຫາຍເອງ. ບໍ່ຕ້ອງບອກແບບນັ້ນ. ເຮົາຕ້ອງບອກເຈົ້າຂອງວ່າ ຖ້າເຮົາດູແລເຈົ້າຂອງສັກ 3 ມື້ແລ້ວບໍ່ດີຂຶ້ນ ເຮົາກໍຕ້ອງພົບໝໍ ເຮົາກໍຕ້ອງດູແລເຈົ້າຂອງ. ເພາະວ່າໝໍທີ່ດີທີ່ສຸດຄືເຈົ້າຂອງ. ມື້ອື່ນໂຄດອາລິດກໍຈະມາເວົ້າເລື່ອງສ່ອມສຽງກັບຂັນທິເບດແຕກຕ່າງກັນແບບໃດເນາະ ເພາະວ່າຫຼາຍຄົນກໍອາດຈະຮູ້ວ່າໂຄດໄປຮຽນຂັນທິເບດກັບໂຊມາເນາະ Tuning Fork ຈັ່ງຊີ້ເນາະ. ບອກເລີຍວ່າມັນໄວມາກໆ ມື້ອື່ນກະລໍຕິດຕາມ 11 ໂມງເຊົ້າເນາະ ໂຄດກໍຈະມາພໍ້ກັບທຸກໆຄົນ 11 ໂມງເຊົ້າ. ສຳລັບມື້ນີ້ກະສຳບາຍດີ ສະຫວັດດີຄ່ະ.